መርሐበ ብኩም። እት ቀበት ዐድ ወእት ካርጅ ለህሌኩም ሓይሳም መተቅብለትና፣ ከፎ ህሌኩም። ለእግል ዮም ድሉይ ለህለ አክባር እዘ እግል ልትቀደም ቱ። ከክማ ልሙድ ሰልፍ ክሉ አርእስ አክባር። ቃእድ መርከዝ ተዕሊም ክድመት ወጠን እግል አንፋር 36ይት ደውረት እጅትማዕ ወደ። መህረጃን ኤሪትርያ ዲብ አሜሪካ እብ ዐውቴ ተማም። ዲብ ምዴርየት ሐጋት ሰሪት ዕጨይ እግል ራቀቦት ልትከደም ህለ። ሀለዮት አሜሪካ እት ምግባይ ምፍጋር ጸሓይ ፍንጌር ለከልቅ ክምሰልቱ ኢራን ሐዘረት። እት ሃይቲ ክሉቅ ለህለ መሻክል አምን ዝያድ ክምሰል ትመክረ ትሸርሐ። እት ፖርቱጋል ክልቅት ለህሌት ብቆት ነድባዕ ደማር ተአጀረ ክምሰል ህሌት ትሸርሐ። ምነ አርእስ ለአክባር እት ተፋሲል ለአክባር። ቃእድ መርከዝ ተዕሊም ክድመት ወጠን እግል አንፋር 36ይት ደውረት ክድመት ወጠን እጅትማዕ ወደ። እግል ለገንሕ ተፋሲል ለአክባር ምን መንሱረ ዑስማን። ቃእድ መርከዝ ተእሂል ክድመት ወጠን ኮሎኔል ደበሳይ ግደ፣ ናይ 12 ፈስል ተዕሊሞም እግል ለአተላሉ ወናይ 36ይት ደውረት ክድመት ወጠን ዋጅብ ወጠኖም እግል ለአትምሞ አስክ ሳዋ ለትደረው ሸባባት፣ እት ዮም 7 ኦጎስት እጅትማዕ ወደ እግሎም። ሐዞት ሳዋ ዲብ ረበዮት ባቅዕ ወጠንያይ ሸባብ እብ ርሒቡ ተውድሕ ለሀባ ኮሎኔል ደበሳይ፣ ለሸባባት ዲብለ መርከዝ ዲብ ለጸንሖ ዲበ ሰነት ታመት እግል ልተበዖ ለቦም ቀዋኒን ወመምርሒታት ሐቆለ ሐበረ። ሕኩመት ለተአትሐዝዮም ኩሉ ቅርብት እግሎም ሰበት ህሌት ክሉቅ እግሎም ለሀለ አብካት ተዕሊም እብ ዋጅብ እንዴ ትነፈዐው እቡ፣ ለለአትሐዘ አምር ወመቅደረት እግል ልትዐንደቆ ወዲብ ለትትሐዘ ደረጀት እግል ልብጽሖ ጅህዶም እግል ለአትደቅቦ አትፋቀደ። ክል ጂል ናዩ ምዕራፋት ታሪክ ቱ ለለሓልፍ ለቤላ ኮሎኔል ደበሳይ፣ ናይ እሊ ለህለ ጂል አምሩ ወአካዳምያይ ደረጀቱ እግል ልትወቀል ጅህድ እግል ሊዴ ወሀደፍ ክድመት ወጠን እግል ልትዓወት እብ ፈዛዐት እግል ልክደም መስኡልየት ክም ቡ አፍሀማ። ቃእድ መርከዝ ተእሂል ክድመት ወጠን ኮሎኔል ደበሳይ ግደ ዲብ ደንጎባ፣ ክም ኩለን ለሐልፈ ደውራት፣ እትሓድ ወመትሰዳዳይ ሕድ እግል ለአተርዶ ክምሰልሁመ፣ ወጠንያይ ፈዛዐቶም እንደ ወቀለው ለልትሀየቦም በራምጅ ሽቅል እብ ዋጅብ እግል ለአፍዕሎ ትፋና። አንፋር 36ይት ደውረት ክድመት ወጠን እትላ ሀበው ረአይ፣ ካፊ አምር እንደ ጠወረው እብ ፍዕል እግል ሸዕቦም ወወጠኖም እግል ልክደሞ እብ ፈዛዐት ወመትሰባል ክም ከድሞ አከደው። እትሊ ወቅት እሊ፣ ሕና መስኡልየት ናይ ዋልዴን እንደ ትከበትና እግል ንራዔኩም፣ እንቱም ህዬ ለልትሀየበኩም መምርሕ እብ ፍዕል ልእከትኩም እብ ዋጅብ እግል ተአትምሞ ገለድ ለእንበይእ ዲቡ ቱ ለቤላ ናእብ ቃእድ መርከዝ ተእሂል ክድመት ወጠን ሌተናል ኮሎኔል ተመስገን ሳሙኤል፣ ለመጽአው እቡ ሀደፍ እብ ዐውቴ እግል ለአትምሞ ሰኔት ትምኔቱ ሸርሐ እግሎም። መህረጃን ኤሪትርያ ዲብ አሜሪካ እብ ዐውቴ ተማም። እግል ለጋንሕ ተፋሲል ናይለ አክባር ምን መሐመድ እድሪስ መሐመድ። ምስተንክር ሄራር ሰባታት ሐንቴላ ትብል ስቅራት ዲብ ዮም 4 አጎስት ዲብ መዲነት ሲያትል ረስሚ ለትከሰታ መህረጃን ኤሪትርይን ስካን አሜሪካ፣ ዲብ ዮም 7 አጎስት ለተጸቤሕ ላሊ እብ ነያረት ተማ። ናይ ዮም ዓመት መህረጃን እብ መትነዛም ለዳላ፣ እግል ታሪክ ግድላ ስላሕ ለተርኤ ቂሾት ንዳል፣ እግል ናይ በዲር ታሪክ ኤሪትርያ፣ ዓዳት ወህውየት፣ መዳፍዐት ጻብኢት ወወራታት ዲፕሎማስየት ሸዐብ ወዔማት አክባር ለልርኤ ቀወሺ፣ ሐረት አጀኒት፣ መሓደረት ምህናት፣ ንቃሽ ዲበ ቀደይ ወጠን ወሓድረት ሓለት፣ ክምሰልሁመ አምኣት ሸባብ ለሻረከው እቱ ወራታት ርያደት ለሸምል ቱ ለዐላ። ዲብ መጃል መሓደራት ምህነት ህዬ፣ ወሳይል እዕላም ወመቅሬሕ አፍሪቃ እበ ልብል ርእስ ዲበ ገብአ ንቃሽ ሕበር፣ አፍሪቃ እግለ እብ ድወል ቀርብ ለተዐመመ፣ እግል መስለሐት ድወል ቀርብ ሌጠ ለከድም ንዛም ዔማት አክባር እግል ልትዋጃህ፣ እብ በቃዐት ታሪክ አፍሪቃ እግል አፍሪቅይን እግል አትአመሮት ለሰዴ በደለ ንዛም ዔማት አክባር እግል ጠወሮት ገብእ ለሀላ ጸገም ወመሰዳዳይ ለከስስ ፋይሕ ህድግ ገብአ። እምበል እሊ፣ ዲብ መዳሊት ደረሳ ኩልያት ወውቁል ተዕሊም፣ ጽበጥ ምልክየት አብያት፣ ክምሰልሁመ ምህዞ ወጠወሮት ምልክየት እቅትሳድ ለረከዘ፣ እግል ዐቦት ሸባብ ወሰርገሎት በራምጅ ዐማር ለከስስ መሓደራት ተህየበ። መስኡል ተንፊዚ ሰፋረት ኤሪትርያ ዲብ አሜሪካ አሰይድ ብርሃነ ገብረሂወት ዲበ ቀደመያ ናይ መድብኢ ከሊማት፣ ለዲብ ክል ሰነት ለገብእ ተጀምዕ ወጠን፣ እብ ፍቲ፣ ስኒት፣ ውሕደት ወጥውር እግቡይ ምን ገብአ፣ አሰናይ ሐቆለ ቤላ ሸዐብ እብ ፍንቱይ ህዬ ሸባብ እግል ለአርአዋ ኤማን ዛይድ ወወጠንየት ሐመዳ። ርኢስ መመቅረሐይት ልጅነት መህረጃን አሰይድ ኤፍሬም መሐሪ እብ ጀሀቱ፣ እግል እሊ ለጆስቲካይ መዳሊት ለጠልባ ወብአላፍ ለልትዐለቦ ምዋጥኒን ለአሻረካ መህረጃን ዐቢ፣ ዲብ አዳለዮት ወሰርገሎት እብ ክለ ሒለቶም ለከድመው ምዋጥኒን ወውላድ ካርጅ ክምሰልሁመ፣ እዳረት መዲነት ታኮማ ሲያትል ወዋሽንግቶን ሐምዴሁ ቀደማ። ርኢስ ልጅነት ዲፕሎማስየት ሸዐብ ፕሮፌሶር ኢሰያስ ተስፈማርያም ህዬ፣ ወራታት ዲፕሎማስየት ሸዐብ ወወሳይል እዕላም እንደ ትነፈዐከ፣ ዲበ ገብእ መትባዳል ሐብሬ ለኢትትርኤ ሒለት ተክኖሎጂ እንደ ትነፈዐከ፣ ናይ በዲር ወሐዲስ ታሪክ ኤሪትርያ እግል አትአምሮት ለልሀለ እሉ ተእሲር እንደ ፈሰረ፣ ዲብ ክሉ ድዋራት አሜሪካ ለሀለያ ቅዋት ወቀይ እስሳቱ ለህለያ አሳስ ትሩድ እንደ ትነፈዐያ፣ ትምሳል ወጠን እግል አሸብረቆት፣ ዲብ ረአስ ኤሪትርያ ወኤሪትርይን ለገብእ ለኢራትዕ ወለኢዓድል ጨቅጥ እግል ካፈሖት፣ ወቅቱ እደ ሰበት ገብአ ለህሌት ክዝነት ቅወት ሸባብ እንደ አትፈረርና እግል ንክደም እቱ ትፋና። ዲብ መከለሲሀ ዓደት እብ ጽበጥ ወእግቡይ አቅረቦት ዝያደት ነጃሕ ለአርአያ ቀወሺ መህረጃን፣ ዲብ ናይ ርያደት ጅግራታት እግል ለተዐወታ ፍረቅ ክምሰልሁመ፣ መህረጃን እግል ሰርገሎት ዶር ዛይድ ለወደው ምዋጥኒን ወፈተች ኤሪትርይን ውላድ ካርጅ ህዬ ጀዋይዝ ተህየባ። ዲብ ምዲርየት ሐጋት ዛለት ሰሪት ዕጨይ እግል ራቀቦት እብላ ገብእ ህለ ወቀይ፣ ጽልመት እንደ ተሐየገው ዕጨይ እንደ ቀርጨው ዕጨይ ወፈሐም እቡ ዲብ ተጃረት ለልትፈረሮ መታብዐት ትርድት ትገብእ ክም ህሌት፣ አንፋር በዐል ሰልጠት ርዝቅ ዕጨይ ወሐይዋናት ከደን ሐበረ። እለ ተሐበረ፣ ምን ለትፈናተ ድዋራት ምዴርያት አቁርደት ወመንሱረ እብ ገመል ወመካይን እንደ ትሸሐነ፣ ዲብ ዳዕሮታይ ልጃማዕ ለጸንሐ 1800 መሸማዕ ፈሓም ወዕጨይ፣ እብ መዓወነት አንፋር ቅዋት ድፋዕ ወአንፋር በዐል ሰልጠት ርዝቅ ዕጨይ ወሐይዋናት ከደን ዲብ ለትጸበጠ ዲቡ መናሰበት። ለፈሓም ወዕጨይ እብ ብለኮ እግል ልሕለፍ ሰበት ኢቀድር፣ ባረ ምን ቃኑን እስክ አስመረ እግል ልእቴ ለትዳለ ክምሰልቱ ለትረከበት ሐብር አፍሀመት። መስኡል በዐል ሰልጠት ርዝቅ ዕጨይ ወሐይዋናት ከደን ዲብ ምዴርየት ሐጋት አሰይድ መሐመድ ጃዕፈር እብ ተረቱ፣ ዲብለ ምዴርየት ምስለ ሐልፈ ሰኖታት ዲብ ልትርኤ ዲብ ሀላ ዘህረት ሰሪት ዕጨይ ክምሰል ነቅሰ፣ ምናተ ምን ለትፈናተ ድዋራት ምዴርያት አቁርደት ወመንሱረ ለመጽእ ፈሓም ወዕጨይ እብ ትሉሉይ ክምሰል ልትጸበጥ ሐቆለ ሐበረ፣ ስካን አርዛቃት ድዋሮም ምን ሰሪት እግል ራቅቦ እብ ፈዛዐት እግል ሻርኮ ሊከ ቀደመ። ዲብላ በረ ምን ቃኑን ላቱ ወራታት ፍሩራም ለህለው ምስዳር ትሩድ ክምሰል ገብእ ዲቦም እንደ ሐበረ፣ ዲብለ ናይ መራቅበት ሽቅል ዶሮም ለአውፈው ጀሀቴ ሐመደ። ዲብ ምዴርየት አስማጥ ክደማት ዓፍየት እግል ልትወሳዕ፣ ሙጅተማዕ ለነስአየ መባደረት ዲብ እዳረት ደዋይሕ ሸጋሊ ዕያደት ፋትሐት። እላ ክዳማት እንብትት ለህሌት ዕያደት ደገጊት ሸጋሊ፣ አክዋር፣ ሐዋጺ ወምልምልታ ክዳማት እግል ተህብ ቱ። ሸዐብ ክዳማት ዓፍየት እግል ልርከብ ዝያድ 5 ሰዓት ዲብ ልሄርር ክምሰል ጸንሐ ለሐበረ ምዲር እዳረት ደዋይሕ ሸጋሊ አሰይድ መሐመድ ዑመር ዑስማን፣ ሽቅየት ናይ እለ ዕያደት ለጸንሐ መሐገዝ ረህየት እምጸእ ክምሰል ሀለ ሐበረ ከለ። መስኡል ክዳማት ዓፍየት ለምዴርየት ነርስ በየነ ዑቅባስላሰ እብ ተረቱ፣ ለዕያደት ሰብ መቅደረት ዓፍየት ወአሳስ ላቱ አላት ዱሉይ እግላ ክም ሀለ ሐቆለ ዋደሐ፣ እስክ እለ ለኢታመመ አላት እግል አታማም ጅህድ ገብእ ክም ሀለመ አፍሀማ። ምዲር ምዴርየት አስማጥ አሰይድ ዑስማን አድም ህዬ፣ ሸዐብ እዳረት ደዋይሕ ሸጋሊ ማሉ ወነሐሩ እንደ ነዘማ ለበነያ ዕያደት ሐምስ ቅርፈት ሽቃቅ ወዴሪበት ለከምከመት ክምሰልተ ሐቆለ ሐበረ፣ መሕገዝ ስካን ዲብ አርህዮት ለልህሌ እግላ ዶር ውቅል ክምሰልቱ አፍሀመ። ዲብ ለትፈናተ ድወል ለነብሮ ኤረትርይን እግል ርዘቆ ሰንድቅ ማን ሹሀዳ፣ እግል ረዓዮት ወዓይለት ሹሀዳ ወዲብ ረዓዮት የታይም ለልውዕል 12,300 ዶላር አምሪከ፣ 235,000 ናቅፋ ወ1330 ዩሮ አበርከተው። እብ አሳስለ ምን ውዛረት ዐመል ወረዓየት እጅትማዕየት ለበጽሐተነ ሐብሬ፣ አሰይድ ጎይትኦም ተስፋይ ሀይሉ እግል ረዘቆ ሰንዱቅ ማን ሹሀዳ 100,000 ናቅፋ፣ ዲብ ጃምዐት ሃዋርድ እብ አምሪከ ወናይ ሕክምና ድሩስ ታብዕ ለህላ ሻብ ያፌት ጸጋይ ጎጀላ ህዬ፣ ምስል ዓይለቱ ወመሳኒቱ እብ ገበይ ጎፋንድሚ ለጀምዐዉ 135,000 ናቅፋ እግል መራዐየት የታይም ብሩዓም ህለው። እምበል እሊ፣ መሕበር ጃልየት ኤረትርይን ስካን ጀኔቫ ስዌስራ፣ ሰዕ ዓይላት ሹሀዳ እግል ረዓዮት 6,480 ዶላር አምሪከ፣ ሐተ ዓይለት ምን ካልጋሪ ካናዳ፣ ክልኤ ዓይላት ሹሀዳ እግል ረዓዮት 1,440 ዶላር አምሪከ፣ ክልኤ መዋጥን ምን ጀኔቫ ስዌስራ፣ ክልኤ ዓይላት ሹሀዳ እግል ረዓዮት 1,440 ዶላር አምሪከ፣ ዲብ መሕበር መትሰዳዳይ አልተን እንደ ለትከምከመው መዋጥኒን፣ ክልኤ ዓይላት ሹሀዳ እግል ረዓዮት 1,500 ዶላር አምሪከ። መሕበር ሕሱራም ኤረትርይን ዲብ ሃኖቨር ወድዋረ ጀርመን፣ ክልኤ ዓይላት ሹሀዳ እግል ረዓዮት 1,440 ዶላር አምሪከ። ክምሰሉመ ክልኤ መዋጥን ምን ጀርመን፣ ክልኤ ዓይላት ሹሀዳ እግል ረዓዮት 1,330 ዩሮ ክምሰል አበርከተው ለሐብሬ እብ ተውሳክ አፍሀመት። ሓይሳም ሙተቅብለትነ አክባር ቀበት ዐድ ዲብል እንደ ተመ፣ አዜ ዲብ አክባር ካርጅ እግል ንትዐዴ ቱ። ምን አክባር ካርጅ፣ ኢራን። ሀለዮት ዐስከርየት አምሪካ እት ምግባይ ምፍጋር ጸሓይ እት መስኩበት ናይለ መንጠቀት ፍንጌር ለካልእ ክምሰልቱ ኢራን እብ ድግማን ሐዘረት። ዐዳ ወራታት አምሪካ እተ መንጠቀት እብ ደቅብ ክምሰል ተዓርዱ ወትጋብሁ ለሸርሐት ውዛረት ካርጅየት ኢራን፣ ብዕዳት ድወል ናይለ መንጠቀት መዓረደተን አው መቃወመተን እግል ለአስመዓ ትላኬት ከሌት። አምሪካ ክምሰል ክፋል ናይለ ሀለዮት ዐስከርየተ እግል ተአድምን ትወድዩ ለህሌት ተሐርካት፣ እት መንጠቀት ምግባይ ምፍጋር ጸሓይ ወሱክ አንፋር ዴሽ ወአስልሐት ትፈርር ክምሰል ህሌት ቱ ልትሸረሕ ለህላ። እሊ ምራዳ እሊ ህዬ እግል ተአድምን፣ እትሊ ወክድ እሊ ዝያድ 3,000 ወሱክ ዐሳክር እስክ በሐር ቀያሕ ክምሰል ነድአት ወውዛረት ድፋዕ ፔንታጎን እት እምርት ህሌት። አምሪካ ምን ሰነት 2023 እት ዕራቅ ትወድዩ ለህሌት ፊራር ዐስከርየት ምን አግደ አስባብ መሻክል አምን ናይለ ዐድ ጋብእ ክምሰል ሀለ ተቃሪር ለአፍህም። እት ሀይቲ ክሉቅ ለሀለ መሻክል አምን ለሰበበዩ ቅያስ እቅትጣፍ እተ ሐልፋ ስስ ወሬሕ ዝያድ ክምሰል ትማክረሀ ተቃሪር መነዘመት ምጅልስ ቅራን ሻርሓም ህለው። እብ አሳስለ ተቅሪር፣ እት ቀበት ሰር ሰነት ናይ ሰነት 2023 ሌጠ ዝያድ 300 ነፈር ክምሰል ትከጠፈው፣ እለ ህዬ ምስል ሖል ካምል ናይ ሰነት 2022 ለጀራ ሕድ ለሸቤ ጀራይም ክምሰል ትመጣወረ ተአመረ። ለዛህረት እብ ፍንቱይ እት ዓሲመት ናይለ ዐድ ፖርት ኦ ፕሪንስ ዝያድ ትትርኤ ክምሰል ህሌት ሙተቅብለት ናይለ ድዋር ለአፍህሞም። እብ ሰበብ እሊ ናይ አምን መሻክል እተ መዲነት ለልትረከበ መአሰሳት ዓፍየት ለልትረከብ እቱ ብዙሕ መአሰሳት ሕኩመት ወራታቱ እግል አትቃርም ክምሰል ቀሰባመ እሙር ህላ። ለባጽሓ ክፋል ሀይቲ እት ሐንቴ ሱላሓም ሐሽም አቲ ሰበት ሀላ፣ እቅትጣፍ ወብዕድ ጀራይም ዝያድ እግል ልትኬለም ክምሰል ቀድር ልትሸረሕ። ድወል ምውዳቅ ጸሓይ እግል እሊ ክሱት ለህለ መሻክል እግል ልህደእ፣ ሐዲስ መሃም ዐስከርየት እግል ሊደያ ስቱተት ሰበት ህለያ፣ ሀይቲ እግል ትፍገር ምኑ ለኢትቀድር መታክል እቱ ክምሰል ሸመመት፣ እግል ትትሸመም ክምሰል ቀድር ሙተቅብለት ናይለ ድዋር ፈርሀቶም ሸርሖም። እት ዋስዕ ክፋል ፖርቱጋል ክልቅት ለህሌት ብቆት ነድ ድባዕ፣ እተ ድዋራት ደማር ዐቢ ተአጀሬ ክምሰል ህሌት ምነ ድዋራት ለትረከበ ሐብሬ ለአፍህም። እብ ሰበብለ እስክ እለ እት ሐንቴ መራቀበት ለአተ ነድ እስክ እለ ዝያድ 70,000 ሄክታር ድባዕ ክምሰል ቀህመ ልትሸረሕ ዲብ ህለ፣ ስካን 19 ዐዶታት ክምሰል ትሸዕተረውመ ህዬ ተአመረ። ለንዳድ እግል ልትከረዕ እብ ጣይራት ለትተለዕ ዐመልያት ዋስዕ ገብእ ምንመ ህለ፣ አስክ እለ ላኪን እት ሐንተ መራቀበት እግል ልእቴ ክምሰል ኢቀድረ ልትሸረሕ። እተ አድዋራት ክልቅት ለሌት ሐፋነት ዛይደት እግላ ነድ ዝያድ ክምሰል አኬቱ ሰብ መዝ ዐመልያት መንገፎ አርዋሕ ፖርቱጋል ሐበረው። እት ገሌ ድዋራት ፖርቱጋል ቅያስ ሐፋነት ዝያድ 46 ዲግሪ ሴንቲግሬድ ባጽሐት ክምሰል ህሌት፣ እሊ ህዬ ተእሪክ ናይለ ዐድ ለትወቀለ ክምሰልቱ ተቃሪር ሸሬሕ። እስባንያ ለትትረከብ እተን ብዕዳት ድወል አውሮጳመ ሐፋነት ዛይደት ለአስባቡ ነድ ድባዕ ልትረአ እተን ክምሰል ሀላ ልትሐበር። ሓይሳም ሙተቅብለትነ መታብዐትኩም ዲብ ነሐምድ፣ አዜ አክባር ቀደም ተምም፣ አርእስ አክባር እብ ድግማን እግል ነቀድም እግልኩም። ቃእድ መርከዝ ተዕሊም ክድመት ወጠን እግል አንፋር 36ይት ደውረት እጅትማዕ ወደ እሎም። መህረጃን ኤርትርይን ዲብ አምሪካ እብ ዐውቴ ተመ። ዲብ ምዴርየት ሐጋት ሰሪት ዕጨይ እግል ራቀቦት ልትከደም ሀለ። እት ሃይቲ ክሉቅ ለሀላ መሻክል አምን ዝያድ ክምሰል ትመክረሀ ትሸርሐ። እት ሃይቲ ክሉቅ ለሀላ መሻክል አምን ዝያድ ክምሰል ትመክረሀ ትሸርሐ። እት ፖርቱጋል ክልቅት ለህሌት ብቆት ነድ ድባዕ ደማር ክምሰል አጅሬት ሸርሐ ከሀላ። ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልነ አክባር ዲብ ልታም።